นี้ดิคุยต้องหอมไหมชิบะเออคุยต้องหอมมาทำไมตีใจแบบชิบะโหมุ้ยล่ะคุยต้องหอมไหมชิบะไอ้อะเราไต่ไปเลยว่าสกี้บาร์ตะคาตัวตุ่นท่าแกอ่ะยิ่งเส้นมันบิวไอ้อะจังเต็มมือคุยไม่ดีกว่าไอ้จังจังอันพีไอ้จังตุ่นนี่คุยนั่งจังเนี่ยนิ้วสั่นไหมล่ะเนาะอันนั้นไม่มาเลยมั้งเนาะไม่มาเนาะอันนั้นอ่ะสอหอมละอมละมาเนาะหย่องๆอ่ะมันเลิกสู้อ่ะโอเดี๋ยวมาอะลูเวอ่ะก็ได้ไปดอกเอาเนี่ยอะลูเวอเมียแหละมาไอ้ตัวเมียใหม่ดีมามันน่ะมูเล่นน่ะไอ้เจ้านางกลางตุ๊ปอยอมนะเมียถุยเนี่ยตะกั่วก็ตาจี้เสียไม่รู้มาအဲအရင်အစားတော့တန်တယ်သူ့စစကြီးတော့အေးရလို့ထင်တာတော့မအေးဘူးသူလည်းတွေ့ပါစားမတော့မပိတ်အောင်အရင်ရှိရအောင်ဘယ်လိုပြောမလဲအေးအေးလေးယူယူလေးတော့မဟုတ်ဘူးလို့ရောရောလေးအဲ့လိုလည်းမဟုတ်ဘူးသူတို့ပါပဲအဲ့တပည့်ကျွန်တော်နောက်ကြောက်ဟိုမောင်မောင်လို့ဖြစ်နေမောင်မောင်လို့ဖြစ်နေအခါကျတော့တယောက်နဲ့တယောက်ကဟိုဒီအလုတ်သွဲလို့ရအချိန်မှာပဲဖြစ်ဖြစ်တစ်ချိန်လုံးရည်နေရပါစားလောက်နဲ့စားလိုက်နောက်လိုက်နဲ့စားလောက်နိုင်လားစားလောက်မှမရှိနေရကိုချင်းချင်းနမရကမော်ရှိနေရဘာရလာဟိုးရည်ရပုံစံကြီးအဲ့လိုမိမ့်မဆက်လား